ດຽວຄຸຍກັບແມ່ຕູນເພິ່ນອີກເທື່ອໜຶ່ງຫັ້ນນະ ວ່າເພິ່ນຊິເລີ່ມມື້ໃດ ມື້ອື່ນເລີຍບໍ ເພິ່ນໄດ້ ຂ້ອຍຫາມື້ໃດກໍໄດ້ ກໍພ້ອມແລ້ວ ເພາະວ່າ ໂດຍ ຄືຊ່ວງກີ້ນີ້ຫາເຮົາຢຸດປີໃໝ່ກັບຢຸດຟັງເບິ່ງອາການນ້ອງເພິ່ນແດ່ຫັ້ນນະ ກໍຫຼາຍມື້ແລ້ວຕິ ແມ່ນ ກໍຄືມັນຊິ ຍັງຄື ເອົ້າ ອ້າວ ພີ່ນ້ອງເອີຍເນາະ ທາງບ່າວນິວຊິສະເຫຼີຍຜູ້ໂຊກດີໄດ້ຮັບລົດຈັກເດີພີ່ນ້ອງເດີ ໂດຍ ລົດຈັກ ມື້ອັນທີ່ບ່າວນິວໄປເບິ່ງຢູ່ຮ້ານດຶກມໍເຕີເນາະພີ່ນ້ອງເນາະ ຄືສາວເບວແມ່ນບໍ່? ເບິ່ງຢູ່ບໍ່ຄລິບ? ເຢ້ ເບິ່ງ ຍິນດີດ້ວຍ ຍິນດີດ້ວຍ ໃນທີ່ສຸດ ໃນທີ່ສຸດ ເອົາ ພີ່ນ້ອງເອີຍ ກະທັກທາຍສະບາຍດີເດີພີ່ນ້ອງເອີຍເນາະ ທັກທາຍສະບາຍດີຢູ່ເຮືອນຢູ່ຊານນ້ອງນ້ອຍ ພີ່ນ້ອງເອີຍເນາະ ຫຼືວ່າຢູ່ໄຮ່ຢູ່ນາ ພີ່ນ້ອງເອີຍເນາະ ຫ້ອງນ້ຳຫ້ອງໃນກະຈຶ່ງປຶງຈຶ່ງປາງຢູ່ ພີ່ນ້ອງເອີຍເນາະ ບໍ່ມີໃຜເຂົ້າ ຍັງເປີດປະຕູຈຶ່ງປຶງຢູ່ ພີ່ນ້ອງເອີຍ ສາວເບວເຄີຍລອງແລ້ວບໍ່? ລອງແລ້ວ ຮຽບຮ້ອຍແລ້ວ ແມ່ນ ໄຫຼລຸໄຫຼລ່ວງ ແມ່ນ ມີແຮງ ມີແຮງ ໄຫຼລຸໄຫຼລ່ວງ ພີ່ນ້ອງເອີຍ ເອົາ ພີ່ນ້ອງເອີຍເນາະ ທັກທາຍສະບາຍດີເດີ ພີ່ນ້ອງເອີຍເນາະ ທັກທາຍສະບາຍດີປີໃໝ່ລາວເນາະ ພີ່ນ້ອງເນາະ ຢູ່ເຮືອນຢູ່ຊານນ້ອງນ້ອຍ ພີ່ນ້ອງເອີຍ ກະວິດກະຫວ່າງມາແລ້ວແຫຼະ ສົງການກະໄດ້ ບັດນີ້ເຮົາກະລຸຍງານຕໍ່ ພີ່ນ້ອງເອີຍ ໂທ້ ລົດກະໄດ້ ບໍ່ໄດ້ຈັບເພິ່ນຫຼາຍມື້ແລ້ວ ພີ່ນ້ອງເອີຍ ລະດັບທິດແລ້ວບໍ່ ບໍ່ໄດ້ຂີ່ເພິ່ນ ພີ່ນ້ອງເອີຍເນາະ ຕໍ່ ສະບາຍດີເດີ ໂດຍ ສະບາຍດີ ເຮັດຫຍັງຫັ້ນນະ? ໃສປີໃໝ່ ໄປຫຼິ້ນໃສປີໃໝ່? ໂອ້ ເຊື້ອໂລກເດ້ຫັ້ນ ຢູ່ບ້ານ ອີຫຍັງເປັນຫຍັງນີ້ນ້ອຍ? ຄືໂພດຄືໂພແທ້ນີ້ ມັນແພ້ ໃສຄືເປັນແນວນັ້ນນ້ອຍ? ຈັກ ໄປຈັບຫຍັງມາ ຄືເປັນແນວນີ້? ໃສ່ເບິ່ງຝ່າມືນະ ຝ່າມືກໍເປັນ ພີ່ນ້ອງເອີຍ ໄປຈັບປີເຫຼີມາ ຈັບ ລອກແລ້ວ ແພ້ໄປຈັກ ເປັນຕະຫຼອດ ບໍ່ເຄີຍເປັນຈັກເທື່ອ ອ້າຍກໍໄດ້ ບ່າວຕ້າກໍເປັນເດ້ ບ່າວຕ້າກໍເປັນ ນ້ອງເອີຍ ມັນຄັນໄດ້ຍ້ອນຍາມແລງເກົາກໍຄວາມມັນຄັນ ບໍ່ ຄືບໍ່ຫາຢາທາ? ທາຢາ ບີບແລ້ວມັນຄັນ ອັນນ່າ ຄືວ່າໄດ້ຍິນຂ່າວວ່າຍັງຊິພາກັນດຳເນີນການສ້າງເຮືອນຕໍ່ບໍ່? ໂດຍ ແມ່ນແຫຼະ ເຈົ້າລຽກເຮືອນບໍ່? ບໍ່ເອົາລົດບໍ່? ໂດຍ ເອົາເຮືອນກ່ອນ ເອົາເຮືອນກ່ອນ ໂດຍ ປີໜ້າເວົ້ານຳເພິ່ນດີໆນີ້ກວ່າ ຕົກລົງຊິເອົາເຮືອນກ່ອນເນາະ ໂດຍ ຫຼັງຄາ ໂດຍ ຕາ ພີ່ນ້ອງເອີຍ ຮ້ອນເມື່ອຍ ເມື່ອຍ ກິນເຂົ້າບໍ່ໄດ້ແນ່ ບ່າວນິວກໍໄດ້ ໂອ້ຍ ກິນແລ້ວກໍມີແຕ່ຮາກ ມີແຕ່ອາຈຽນ ພີ່ນ້ອງເອີຍ ເດ້ ບ່າວຕ້າ ເຮົາຕັ້ງກ້ອງງ່າຍໆໜຶ່ງນີ້ ພີ່ນ້ອງເອີຍ ບ່າວຕ້າ ມາເວົ້ານຳດີກວ່າ ໂອ້ ຕ້ອງການຫາຜູ້ຊ່ອຍແລ້ວ ເວົ້າບໍ່ເປັນແຫຼະ ມາໂອ້ມາລົມນຳເພິ່ນແດ່ ພີ່ນ້ອງ FC ເຮົາ ໄປເດີ ອີກ 2 ນາທີ ມາ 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 ມາຊ່ອຍເຫຼືອໃຜເພິ່ນກັນໄດ້ບັດນີ້ ໃຊ່ ອັນເຈົ້າວ່າຈະເປັນບໍ່? ເຄີຍເປັນແບບນີ້ເນາະ ໂອ້ຍ ເປັນຢູ່ ຕອນອ້າຍບາຍພິກ ນີ້ອ້າຍເປັນແບບນີ້ ເຫັນ ນີ້ ແທ້ເລີຍນີ້ ພີ່ນ້ອງເນາະ ຄືກັນເລີຍນີ້ ເບື້ອງດຽວກັນນີ້ ເບື້ອງດຽວກັນ ໃຜເຄີຍເປັນແບບນີ້? ຢູ່ໃນມືນີ້ບໍ່ໄດ້ມີບໍ່ນີ້? ເຄີຍເປັນ ມີແຫຼະນີ້ເດ້ ອ້າຍນະມັກ ຄືກັນ ອ້າຍນະມັກ ບໍ່ ເປັນ ມີບໍ່ ອັນເບື້ອງຊ້າຍນິ້ວຊີ້ມີແປ້ວບໍ່ເຈົ້າ? ໂອ້ ມີແຫຼະ ເຮົາກໍມີ ແຕ່ໄຂ່ ເຮົາກໍມີ ເຮົາກໍມີ ນີ້ຄືອຶດຫຍັງ ໂອ້ ມັນຄືເປັນແນວນີ້ຫວາ? ນ້ອຍນີ້ມັນຕົກເກັດນີ້ແຮງບໍ່ໄດ້ອຶດນີ້ ມີຮອຍຂີດຂ່ວນ ບືນກໍໄຟມັນ ນີ້ກໍມີ ເອົາ ສະບາຍດີເດີພີ່ນ້ອງເດີເນາະ. ກ້ອງເຮົາຢາກໃກ້ ອັນນີ້ອ້າຍນະມັກເປັນຍາມລົກກ້າ ເພາະວ່າມັນຄັນຄາຍແບບ ອັນນີ້ບໍ່ ມັນຕື່ນເດ້ ມັນຕື່ນ ບາງເທື່ອເຮົາກ້າເຮົາໃສ່ປຸຍບໍ່ ຫຼືວ່າມັນຂີ້ແກບຂີ້ຫຍັງນີ້ນະ. ຫາມັນເປັນໄດ້ຍາມນີ້ ບໍ່ ເປັນຫຍັງເພິ່ນຄື ຫຼາຍຄົນເດ້ທີ່ມີແປ້ວໃນນິ້ວຊີ້ນີ້. ມັນອາດຈະມີແນວບາດບໍ່ ຫຼືວ່າມັນເປັນແປ້ວບໍ່ ແຕ່ທຳທີ່ອ້າຍຈື່ໄດ້ນີ້ ມັນມີແນວບາດໄດ໋. ເຮົາຈື່ໄດ້ ຕົວແຜຕົວໃຫຍ່ນີ້ ເຮົາເຮັດວາວ ພັນໄມ້ປົກໂລດເຂົານີ້. ອ້າຍລາງເທື່ອກໍເຫຼົາຄັນເບັດບໍ່ ຫຼືວ່າຫຍ້າບາດບໍ່ ມັນແນວວ່າຢາກຊຸກຄົນແມ່ນເນາະ ບາດເນາະ. ແມ່ນໆ ເພາະວ່າມັນເປັນຈຸດທີ່ເຮົາກຳເດ້ ສົມມຸດວ່າເຮົາກຳ ກຳຫັ້ນ ກຳມັນ ມັນຕ້ອງກ່ຽວຕົວນີ້ກ່ອນ ທີ່ເຮົາດຶງຫັ້ນດຶງນີ້ມັນຮູດເດ້. ນີ້ກ້ອຍນີ້ກໍມີ ເດ້ນີ້ ອ້າຍນີ້. ໂອ້ ກ່ຽວບໍ່ ຫຼາຍແທ້ ກ່ຽວບໍ່? ບໍ່ໄດ້ແມ່ນກ່ຽວ ພ້າມັນກະບົກ ປັກເລີຍ. ເວົ້າຂໍອະນຸຍາດ ຈົນໄງ່ອອກໄດ້ໄດ໋. ເອົາ ພີ່ ເບິ່ງນີ້ກວ່າ ພີ່ ພີ່ ແລະ ຖ້າພໍແລ້ວນັ້ນ ເອົາຈັບມາຫຍຸ້ມໃສ່ກັນ ເອົາຫວ່ານຈອດໃສ່ລົດ ມັດໄວ້ຊີ້ກ່ອນໄດ໋. ພໍດີມັນມາແກ້ງລົດຊີ້ນ ມັນນັ້ນເປັນຄູບານອອກ ມັນກໍ່ໂຕໃໝ່ນະ. ບໍ່ແລ້ວໃຄນີ້ມັນຕິດເຈື່ອໆ ນີ້ໂຕນີ້ ເກືອບນິ້ວຂາດ ລົດປັ່ນເຂົ້າໜີບ. ແຕ່ຄືຜົວເພິ່ນຢູ່ ເພິ່ນຕັດໃຫ້ໄດ້ນິ້ວອ້າຍ. ຮະ? ອັນເພິ່ນບີບເບິ່ງມັນບໍ່ມີກະດູກເລີຍເດ້. ໂອ້ ເພິ່ນບີບເບິ່ງຊີ້ນະ ແຕ່ເພິ່ນວ່າຕັດອອກເນາະ ມັນເປັນຫົວເປີໆ ຄືຫູເຫົ່ານີ້. ແຂ້ວລົດປັ່ນເຂົ້ານະ. ມັນໜີບໄປຊີ້ ມັນເປັນແຂ້ວເຟືອງນະ. ໂດຍ. ໂອ້ຍ ເລັບລັບມັນກໍອອກໝົດແລ້ວ ແລ້ວເພິ່ນຄິດວ່າ ເອົາ ກັບອັນນີ້ມັນກໍບໍ່ມີກະດູກຢູ່ແລ້ວ ບ່ອນປາຍນີ້ເນາະ. ເພິ່ນເຫັນມັນເຫວີໄປເລີຍ ຕັດບໍ່ຫຳ ໂອ້ ບໍ່ຕັດແລ້ວວ່າຊັ້ນ. ເພິ່ນກໍບໍ່ກ້າຕັດປານໃດ ຜົວເພິ່ນບໍ່ຢູ່. ບໍ່ໄດ້ລົດ ມັນຫຍຸ້ມມັນໃຫຍ່ເລີຍເສືອ. ເບິ່ງ ເອົາມາຕານຳກ່ອນພີ່ນ້ອງ ບາດ. ໂອ້ ດຽວກະເຊົາ ອັນນີ້ໂຕໄດ້ທາຢາອັນນັ້ນຢູ່ບໍ່? ຢາແມວນະ ຢາຄິວໆນະ. ເອີ ບາງຄົນກໍຢາແມງງອດຫັ້ນນະ. ເອີ ຄິວໆ ປັ່ນເຂົ້າໃຫ້ໝາມັນຊິບໍ່ກິນ. ໂອ້ ປັ່ນເຂົ້າໃຫ້ໝາ ມັນກະເປັນຢູ່ຫຼັງພີ້. ນີ້ກໍເປັນ ມັນກໍເປັນ ຕິດພະຍາດນະເທີ. ແຮງເຮັດ ບໍ່ ອັນນີ້ນະ ມັນ ອ້າຍເຫັນໃນໂທລະສັບຢູ່ ເພິ່ນເອີ້ນເປັນອີ່ຫຍັງເນາະ ອັນນີ້ນະ ມັນເປັນຕຸ່ມນຳທົ່ວຝ່າມືຊີ້ນະ ມັນກ່ຽວກັບເລືອດເຮົາເດີ. ເຮົາເປັນຕະຫຼອດເດ້ ເຮົາມັກເປັນໃນຝ່າຕີນ. ແມ່ນ ມັນເປັນນຳເລືອດ ເວລາມັນຖືກນ້ຳຫຼາຍໆ ມັນຊິເປັນແບບນີ້. ເຮົາແພ້ ເບິ່ງ ເບິ່ງ ເຂົ້າເບິ່ງໃນໂທລະສັບນີ້ກໍມັນມີຢູ່ ຊື່ມັນໂລກນີ້ ເຫັນຢູ່ນະ. ຄືຂີ້ເຫື່ອນ ຂີ້ເຫື່ອນເຮີ້ຍ ຂີ້ເຫື່ອນນ້ອຍ. ຜູ້ ນີ້ໆໆ ນີ້ ມັນເປັນນ້ຳໃສໆບໍ່ນ້ອຍ? ແມ່ນ ມັນຄັນ. ตุ่มน้ำ ไม่ใช่ตุ่มที่เอาไว้รอง ບໍ່ແມ່ນຕຸ່ມນ້ຳຕົວນີ້ໃດ໋. ตุ่มน้ำก็คือลักษณะเป็นตุ่มใสๆ นะคะ ที่บริเวณฝ่ามือฝ่าเท้านะคะ ซึ่งอันเนี้ยเกิดจากการที่ผิวหนังนะคะ ชั้นหนังกำพร้านะคะ มีการบวมขึ้นระหว่างเซลล์นะคะ หรือเรียกว่า intercellular edema นั่นเอง เมื่อผิวหนังอักเสบมากๆ เข้านะคะ การบวมของบริเวณระหว่างเซลล์จะกองรวมกันจนกลายเป็นตุ่มน้ำขนาดใหญ่นะคะ ซึ่งสามารถมองเห็นด้วยตาเปล่า และเป็นตุ่มน้ำใสๆ ที่มือ ทำให้คนไข้เนี่ยเข้าใจว่าเม็ดสาคูขึ้นมือ เข้าใจว่าพยาธิขึ้นมือ หรือเข้าใจว่าเป็นอะไรกันแน่ เลยเอาเข็มสะกิดและເຈາະດູ ທຳໃຫ້ອາການຄັນມາກຂຶ້ນກວ່າເດີມ. ພໍເປັນແລ້ວກໍແຮງຄັນ ແຕກແຮງຄັນ ແລ້ວຖາມຕົວເອງວ່າ ເຮົາເຄີຍເປັນແບບນີ້ມາກ່ອນໃຊ່ໄໝ? ສ່ວນໃຫຍ່ໄມ່ເປັນຄັ້ງດຽວຄ່ະ ສ່ວນໃຫຍ່ຈະເປັນໂລກປະຈຳຕົວຂອງເຮົາແຕ່ເລັກແຕ່ນ້ອຍແຕ່ເດັກນະຄະ ຊຶ່ງມັນຈະຖືກກະຕຸ້ນ ໄມ່ວ່າຈະເປັນອາກາດປ່ຽນນະຄະ ໄມ່ວ່າຈະເປັນອາກາດຮ້ອນ ອາກາດໜາວ ຄວາມຄຽດ ຫຼືວ່າການໄປຊັກຜ້າ ໄດ້ສານລະຄາຍເຄືອງທີ່ບໍລິເວນ ເຮົາຊັກເຄື່ອງ ເຮົາແພ້ແຜບເອົາເລີຍ ແລ້ວມັນຄັນ ແລ້ວມັນໜຽວ. ອ້າຍກໍຍາມລົກກ້າໃໝ່ໆ ມັນບໍ່ໄດ້ແພ້ເດີ ແຜບເດີ ຊິວ່າເດີ ເວລາເຮົາຊັກເຄື່ອງແລ້ວ ເຮົາລ້າງບໍ່ກ້ຽງ ມັນໝອນໆໃນມື. ແມ່ນ ມັນໜຽວ ເຮົາຕ້ອງໄປລ້າງກ້ຽງ ເວລາມັນແຫ້ງມາແລ້ວມັນໜຽວບາດນີ້. ແມ່ນ ເຈົ້າລ້າງບໍ່ກ້ຽງເດ້ ເຈົ້າຕ້ອງລ້າງມັນກ້ຽງໆ. ລ້າງແລ້ວບໍ່ເປັນຫຍັງ. ເຄີຍຢູ່ ຫຼິ້ນແຜບລ້າງລົດມາ ເວລາມັນແຫ້ງແລ້ວໜຽວເລີຍໃນມືນີ້. ມັນບໍ່ເປັນຫຍັງຫຼາຍດອກ ຢູ່ດີ ແຕ່ມັນຄັນ. ເອີ ຢູ່ດີກິນແຊບເນາະ ກິນເຂົ້າຫຼັບ ນອນສະບາຍ. ໄຄກວ່າອ້າຍຢູ່ເປັນກະເພາະ. ໂດຍ ໂອ້ ໄປໃກ້ຜູ້ບ່າວເລີຍ. ເອີ ກະຈະຊິໄປໃກ້ເຂົາດຸແລ້ວເນາະ. ດຽວຈະ ກໍບໍ່ໄດ້ໂຟກັສເລື່ອງມືດອກຕິ. ໂອ້ ຂັດໄດ໋. ໂຟກັສຢູ່ບໍ່ຊັ້ນ ຢ້ານວ່າມັນກາງຄ່ຳກາງຄືນມັນມືດ. ໂອ້ ບາຍກໍສາກໆເວົ້າ. ບໍ່ໄດ້ມີໃດ ທັງມີແຕ່ທາງນີ້ພີ້ ບາຍມັນຊິໄປຍຸບຈັ່ງໃດເຂົາ ເນາະ ຕີຄືກັນໄດ໋ ບົວກະ ຂອງ ມືເຈົ້າເປັນຫຍັງຄືຊະ? ໂອ້ຍ ຂ້ອຍກິນເຂົ້າລືມລ້າງ. ໂອ້ຍຕາຍ. ດຽວ ລະຈັບປຶບເຂົ້າໄປໂລດ ຫ້ວຍ ສາກໄດ໋ ເນາະ ຈັບມືຈັບຫຍັງໃຫ້ດອກ. ໂອ້ຍ ໂຕນີ້ເກົ່າເນາະ ມັນດຳ ມັນ ເຊົາ ຈັບມືໄວ້ ໄປຈັບແຕ່ທາງອັນນີ້ມັນເວົ້າ ເວລາເຂົາຈັບມືເຂົາຕ້ອງຈັບແບບນີ້ແມ່ນບໍ່? ຮູ້ໝົດໃດ໋. ນ້ອຍເດ້ ເຄີຍຢູ່ບໍ່? ຈັກແຫຼະ ຈັກເດ້ວ່າດອກເນາະ ເບິ່ງປ້າ ຈັກແຫຼະ ວ່າບໍ່? ມັນເຊົາແລ້ວມັນກໍດຳເລີຍ. ແນວມັນແລ້ວໄປຢິກມັນເດ້ ຢ່າໃຫ້ຢິກມັນ ປະມັນ. ຫາບ່ອນປະໂທລະສັບກໍບໍ່ມີບາດ. ເອົາ ພີ່ນ້ອງເອີຍເນາະ ທາງບ່າວນິວກະຊິມາເວົ້າໂອ້ລົມກັບນ້ອງນ້ອຍເພິ່ນເນາະ ພີ່ນ້ອງເນາະ ເລື່ອງເຮືອນແດ່ ແລ້ວກະເລື່ອງລົດຈັກເນາະ ພີ່ນ້ອງເນາະ. ເອົາເຮືອນກ່ອນເນາະ ພີ່ນ້ອງເນາະ ກະຕົກລົງກັນເນາະວ່າຊິເອົາເງິນງົບກັບບ່າວພັດໄຊນີ້ ກັບບ່າວຕູນນີ້ ຊິໄປ ສົມທົບເຮັດເຮືອນ ເຮັດເຮືອນ ໂດຍ ແມ່ນແຫຼະ ເຮັດຈຳພວກໂຄງຫຼັງຄາເນາະ ໂດຍ ແມ່ນແຫຼະ. ນະຕອນນີ້ກໍມີງົບຢູ່ຈຳນວນ 20,000 ກວ່າບາດ ແມ່ນບໍ່? ບໍ່? ນີ້ພໍດີແຫຼະ ບ່າວພັດໄຊມາແລ້ວກໍຊິໂອ້ລົມກັນເລີຍເນາະ ໂດຍ ເປັນຈັ່ງໃດ ງົບບໍ່ພໍບໍ່ ຫຼືວ່າຈັ່ງໃດ ກໍຈັ່ງວ່າກັນອີກເທື່ອໜຶ່ງເນາະ. ເຊຮາຍສະບາຍດີເດີ ທາງບ່າວພັດໄຊ. ດຽວ ຄລິບກ່ອນພີ່ນ້ອງ ເພິ່ນຕັດຄລິບ ລົງຄລິບຄລິບດຽວ ມີຮອດຕົວລົງຕົວຢ່າງຂອງເພິ່ນ ເຮັດໄປຊື່ນີ້ ກະນະ ສະບາຍດີເດີ ໂດຍ ກະເລື່ອງເຮືອນນ້ອງນ້ອຍຊິດຳເນີນເລີຍບໍ່? ໂດຍ ກະວ່ານັ້ນນະແຫຼະ ກະວ່າດຽວຄຸຍກັບແມ່ຕູນເພິ່ນອີກເທື່ອໜຶ່ງຫັ້ນນະ ວ່າເພິ່ນຊິເລີ່ມມື້ໃດ ມື້ອື່ນເລີຍບໍ່ ເພິ່ນໄດ້ ຄ່ອຍຫາມື້ໃດກໍໄດ້ ກະພ້ອມແລ້ວ ເພາະວ່າ ໂດຍ ຄືຊ່ວງກີ້ນີ້ຫາເຮົາຢຸດປີໃໝ່ກັບຢຸດຟັງເບິ່ງອາການນ້ອງເພິ່ນແດ່ຫັ້ນນະ ກະຫຼາຍມື້ແລ້ວຕິ. ແມ່ນ ກະຄືມັນຊິ ຫຍັງຄື ເອົ້າ ຄືລູກນ້ອງເພິ່ນກະມັນຊິຄົບເດືອນແລ້ວ ເພິ່ນວ່າບໍ່ເປັນຫຍັງແລ້ວ ເຮົາ ຄືວ່າເຊົາແລ້ວຕິ. ແມ່ນ ຄັນວ່າເພິ່ນວ່າເຊົາ ເພິ່ນວ່າເລີກເຮືອນ ເຮົາກະຊິເລີ່ມດຳເນີນການເລີຍບາດນີ້. ດີແລ້ວເນາະ ພີ່ນ້ອງເອີຍ. ຕອນນີ້ກໍງົບມີເທົ່າໃດ? ນຳຂ້ອຍ 52,000 ໄປ ບ່າວຕູນກໍ 6 ລ້ານ 6 ລ້ານກໍປະມານ 9,000 ເປັນເງິນບາດກໍປະມານ 20,000 ປາຍໆຊະ ໂດຍ ຊີ້ຊະ 20,000 ໜ້ອຍໆເນາະ ລວມໆກັນ ໂດຍ ຄັນວ່າຊື້ລົດກໍໄດ້ ໂອ້ ບໍ່ໄດ້ແລ້ວເນາະ ດຽວນີ້ເນາະ. ໄດ້ຢູ່ 19,000 ລົດຂ້ອຍໄປເບິ່ງມື້ນັ້ນ 19,000 ຊະບໍ່? ແມ່ນ ຄືບໍ່ຂຶ້ນອີກແລ້ວ ມືສອງເດີ ມືໜຶ່ງ ມືໜຶ່ງ ໂອ້ຍ ຂຶ້ນ ເຮົາວ່າ 20,000 ປາຍເລີຍ. ຂຶ້ນຢູ່ ແຕ່ເຂົາຫຼຸດໃຫ້ ຂ້ອຍໄປແລ້ວ. ໃຜວ່າໄປຖາມວ່າໄດ້ແຕ່ໝື່ນ ໄດ້ແຕ່ 20,000 ປາຍວ່າ. ໃຜໄປຖາມ? ຈັກ ຂ້ອຍເບິ່ງຄລິບໃຜແຫຼະ. ຂ້ອຍນີ້ໄປຖາມ ໄດ້ແຕ່ 24,000 ລາວວ່າຕອນແລກ ລົມໄປລົມມາແຫຼະ ຫຼຸດໃຫ້ 19,000 ກໍໄດ້. ລຸ້ນບໍລີຊື້ໄປໃຫ້ນ້ອງພັນນະ. ການລົດກໍໄດ້ ກໍແລ້ວແຕ່ເນາະ. ແລ້ວກໍເວົ້າເລື່ອງລົດເລື່ອງລາງ ແລ້ວກໍເອົາ ພີ່ນ້ອງເອີຍ ຊິສະເຫຼີຍກ່ອນເດີ ພີ່ນ້ອງເດີ ມັນກໍຫຼາຍມື້ຫຼາຍວັນແລ້ວ ເຮີ້ຍ ເນາະ ພີ່ນ້ອງເນາະ. ສະເຫຼີຍຜູ້ໂຊກດີບໍ່? ແມ່ນ ສະເຫຼີຍຜູ້ໂຊກດີ. ບໍ່ ອ້າວ ພີ່ນ້ອງເອີຍເນາະ ທາງບ່າວນິວຊິສະເຫຼີຍຜູ້ໂຊກດີໄດ້ຮັບລົດຈັກເດີພີ່ນ້ອງເດີ. ໂດຍ ລົດຈັກ ມື້ອັນທີ່ບ່າວນິວໄປເບິ່ງຢູ່ຮ້ານດຶກມໍເຕີເນາະພີ່ນ້ອງເນາະ. ຄືສາວເບວແມ່ນບໍ່? ຫືມ? ລາວຍິ້ມຖ້າເດ້ ລາວຍິ້ມຖ້າເລີຍ ແຂ້ວເຫຼັກລາວ. ເບິ່ງຢູ່ບໍ່ຄລິບ? ເຢ້ ເບິ່ງ ຍິນດີດ້ວຍ ຍິນດີດ້ວຍ ໃນທີ່ສຸດ ໃນທີ່ສຸດ ຂ້າຂໍ ພີ່ນ້ອງເອີຍ ກີ້ນີ້ຕັດເດີພີ່ນ້ອງເດີ ຄັນບໍ່ໄດ້ສາວເບວກີ້ນີ້ກະຊິເວົ້າຈົນນ້ຳລາຍເປື່ອຍພຸ້ນແລ້ວ ພີ່ນ້ອງເອີຍ. ເບິດມື້ຕິ ເວົ້າເຫິງເຕີບ ຕື່ນສຽງຂ້ອຍເຈົ້າ ເຈົ້າແລ່ນໆຫ້ອງມາ ວ້າ ບໍ່ໄປເລີຍ. ຢ້ານຈະສະເຫຼີຍໄປຈັກ ຫຼືວ່າຢ້ານຂ້ອຍສະເຫຼີຍບໍ່? ຢ້ານຮູ້ ຢ້ານຮູ້ເດ້ນະ. ມັນວ່າບໍ່ຕ້ອງສະເຫຼີຍກະຢ່າ. ບໍ່ສະເລີຍບໍ່ຊະ? ເອົາເປັນມື້ໜ້າຊະ. ຄາອີກ FC ກໍຢາກຮູ້ອີກນີ້. ໄປເນາະ. ພີ່ນ້ອງເຮົາກໍໄດ້ ສົມມຸດວ່າມັນເຮົາວ່າຍາກເດ້. ເອົາ ພີ່ນ້ອງເອີຍເນາະ ມາຮອດຊິສະເລີຍເນາະ ພີ່ນ້ອງເນາະ ບັດນີ້ ຕັດອີກແລ້ວ. ເວົ້າດອກ ເຫັນວ່າກໍເຢັນແຫຼະ ຈົນແກະເປື່ອຍອອກ ເຢັນນີ້ກໍຖິ້ມໃສ່ແລ້ວນີ້ ເຂົາວ່າມັນກັນນ້ຳໄດ້ລຸ້ນນີ້ ກັນຢູ່ ມື້ຫຼິ້ນສົງການເຂົາກໍຫົດຊາໃສ່ ປຽກແຊະ. ໄດ້ຢູ່ ເພິ່ນກັນນ້ຳຢູ່ໝໍນີ້ ແຕ່ວ່ານ້ຳກ້ອນນີ້ບໍ່ແນ່ໄດ໋ ມັນຊຶມເຂົ້າໃນເດ້. ເຢັນຕິ. ເອົາ ດຽວບັດນີ້ຊິສະເລີຍເດີພີ່ນ້ອງເນາະ ເລື່ອງລົດຈັກ ວ່າເປັນລົດຈັກໃຜເນາະພີ່ນ້ອງເນາະ. ແຕນ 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 ບໍ່ ອ້າຍຢາກຖາມ ໂດຍ ເບິ່ງຄລິບຢູ່ບໍ່? ເບິ່ງ. ຄິດບໍ່ເປັນຂອງຕົວເອງ? ກໍວ່າຄິດ ຄິດແດ່ບໍ່ແນ່ເລີຍ. ຄິດບໍ່ແຫຼະ ຄິດບໍ່? ຄິດ ມັນຕ້ອງເປັນແບບ ຕ້ອງເປັນຂອງກູແລ້ວວະ ຫັ້ນນະ. ກໍມີສ່ວນຢູ່. ຄິດຢູ່ບໍ່? ຄິດຢູ່. ເບິ່ງບໍ່ຄລິບ? ເບິ່ງ ເບິ່ງ ເບິ່ງ. ຄລິບສະເລີຍເບິ່ງແລ້ວບໍ່? ຄລິບສະເລີຍ ຍັງ ຍັງບໍ່ໄດ້ເບິ່ງ. ເອົາ ຟັງນຳກັນຊັ້ນນະ. ເພິ່ນເບິ່ງແລ້ວແປກກວ່າລາວຍັງບໍ່ລົງ. ແຕ່ວ່າພໍຮູ້ຢູ່. ພໍຮູ້ແຫຼະ. ພໍຮູ້ວ່າຂອງໃຜ. ແຕ່ວ່າບໍ່ແມ່ນຂອງເຮົາ. ຄືຮູ້ ຄືວ່າແນວນັ້ນ? ໃຜບອກ? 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 ບໍ່ ບໍ່ມີໃຜບອກ. ຄັນເປັນຂອງເຮົານີ້ຄືຊິມາແຕ່ເຫິງແລ້ວບໍ່? ກໍບໍ່ໄດ້ຄິດແບບນັ້ນ. ຂອງໃຜເຈົ້າວ່າ? ກະຈັກແຫຼະ ຮູ້ແຕ່ວ່າບໍ່ແມ່ນຂອງເຮົາ. ເອົາ ສະເຫຼີຍເດີພີ່ນ້ອງເດີ. ໂດຍ. ນ້ອງນ້ອຍ ບໍ່ແມ່ນຂອງນ້ອງນ້ອຍພີ່ນ້ອງເອີຍເນາະ. ໂດຍ. ແຕ່ວ່າບ່າວນິວວ່າເປັນຂອງ ເບິ່ງກ້ອງກໍຕື່ນເຕັ້ນນີ້ກວ່າເນາະ. ເຢ້ ຂອງເຮົາ ຂອງເຮົາ. ເຢ້ ຈັບມື ເຢ້. ບໍ່ຈັບໄດ້. ຕຽມນ້ຳຢູ່ນີ້ ຕຽມນ້ຳ ເຢ້. ຕຽມນ້ຳ ຕາປຸຍຢູ່ນີ້. ບ່າວນິວບໍ່ໄດ້ເວົ້າໃຫ້ນ້ອງເພິ່ນດີໃຈ ຫຼືວ່າໃຫ້ຫຍັງເສຍໃຈເດີພີ່ນ້ອງເດີ. ໂດຍ. ຊິສະເຫຼີຍໃຫ້ພີ່ນ້ອງຫັ້ນແຫຼະໄດ້ຮູ້ນຳກັນເນາະ ວ່າເປັນຂອງນ້ອງໂບ ລາວໃຕ້ເດີພີ່ນ້ອງເດີ. ໂບ ບໍ່ແມ່ນເບວບໍ່? ເອີ ເບວ ເນາະ. ນ້ອງເບວ ນ້ອງເບວ ເອີ ນ້ອງໂບ. ນ້ອງໂບ ເອົາແລ້ວ ນ້ອງສາວເບວກັບນ້ອງໂບແມ່ນອີ່ຫຼີບໍ່ຈັກ. ແມ່ນບໍ່ຈັກນະ. ອໍ ລາວໃຕ້ພຸ້ນເວີຍ. ຢູ່ລາວໃຕ້. ໂດຍ ລາວໃຕ້. ໄກແທ້ວະ. ລາວໄປຮຽນບໍ່? ຈັ່ງວ່າເດ້. ບໍ່ໄປຮຽນ. ແມ່ນຢູ່ເດ້. ແລ້ວໂທບອກແມ່ເດີ. ຮັລໂຫຼແມ່ ໂບມັນໄດ້ລົດເດີ. ໂບມັນໄດ້ລົດເດີ. ນ້ອງໂບເນາະພີ່ນ້ອງເນາະ ເປັນເດັກກຳພ້າສາມຄົນ ມີນ້າສາວຜູ້ໜຶ່ງນີ້ແຫຼະ ນ້າສາວ ນ້ອງໂມ ນ້ອງໂບ ນ້ອງຫຍັງອີກຜູ້ໜຶ່ງ. ເອົານ້ຳແຂງບໍ່? ທີ່ບ່າວນິວເຄີຍໄປຖ່າຍຢູ່ພີ່ນ້ອງເອີຍເນາະ. ເບິ່ງ ເບິ່ງ. ເອີ ເອົານ້ຳແຂງປະຄົບມາເດ້. ໂທລະສັບ ໂທລະສັບ. ເອົາໄດ້ຄື ຍັງ ໃສ ຍັງບໍ່ໄດ້ເຮັດຫຍັງຊ້ຳ. ເອົາ ຢ່າ ບໍ່ ນີ້ ເອີ ມັນບໍ່ໄດ້ປຽກຮອດໃນດອກ. ເອົາ ເອົາ ມານັ່ງ ມານັ່ງ ມານັ່ງ. ມັນບໍ່ໄດ້ເຂົ້າຮອດໃນຊ້ຳ ເຢັນຈ້ອຍ ໆ. ວ່າເຢັນເດ້. ມີແຮງ. ກໍຖືວ່າເປັນຂອງນ້ອງໂບເດີພີ່ນ້ອງເດີ ນ້ອງໂບ ນ້ອງໂມຫັ້ນແຫຼະ. ໂດຍ. ຢູ່ລາວໃຕ້ ມີແຕ່ເບິ່ງມື້ ປະມານວັນ ຍັງປະມານບໍ່ໄດ້ນະພີ່ນ້ອງເນາະ ຖ້າວ່າຕຽງແລ້ວວຽກກ່ອນຈັ່ງຊິຂຶ້ນລົງໄປນ້ອງ ພ້ອມອ້າຍເພິ່ນນະພີ່ນ້ອງເນາະ. ບ່າວນິວກໍລົມກັບທາງບ່າວຕຽງແລ້ວແຫຼະ ວ່າຊິໄປຫາຊື້ລົດຢູ່ພຸ້ນພີ່ນ້ອງເອີຍເນາະ. ຄະແນນຊື້ຢູ່ນີ້ໄປກໍຍາກເລື່ອງເອກະສານພີ່ນ້ອງເອີຍເນາະ ເລື່ອງທີ່ວ່າເຮົາຊິຊື້ລົດຢູ່ແຂວງສະຫວັນໄປລົງເປັນຊື່ຢູ່ແຂວງພຸ້ນນະ ມັນຍາກພີ່ນ້ອງເອີຍເນາະ. ບໍ່ໄດ້ວ່າແຕ່ນ້ອງນ້ອຍເດ້. ເພິ່ນກໍເພິ່ນ ເຂົາບໍ່ມີໃຜຫົດເນາະ ປີໃໝ່ກໍບໍ່ຖືກຮອດນ້ຳ. ອໍ ນ້ອຍ ເຮັດໄດ້ແມ່ ວານນີ້ຍັງຫົດເລີຍເດ້. ເອີ ວານນີ້ກໍຫົດເລີຍ. ຢ່າ. ເອົາ ມີຖືກໄມ້ ມີຖືກໄມ້ ກິນແລ້ວ ເອີ ກິນ ກິນ ເປັນກະເຢັນຢູ່. ກິນ. ເອົາ ເຂົ້າເລື່ອງຕໍ່ຊະ. ຂອງໃຜກໍດີໃຈນຳພີ່ນ້ອງເນາະ. ໂດຍ. ເອີ ຄືວ່າ ບໍ່ຕ້ອງເສຍໃຈ. ໂດຍ. ເຖິງມັນຍັງບໍ່ຮອດມື້ເຮົາ ວ່າຊັ້ນຊະ. ໂດຍ ແມ່ນ. ຄາດຊິເປັນຂອງເຮົາ ບິນມາຄືນົກເຈົ້າ ແຕ່ກໍຍັງ ຄັນຊິເປັນຂອງເຂົາ ມັນກໍບິນໄປຮ້າຍກວ່ານົກຍາງ. ເອົາເປັນດອກ ໄດ້ແຕ່ວ່າເທົ່ານັ້ນແຫຼະ. ບໍ່ຕ້ານະ ຄືລະວ່າ ຄາດຊິເປັນຂອງເຮົາ ບິນມາຄືນົກເຈົ້າ. ຫຍັງກໍເຮົາພັງ ເຮົາເບິ່ງ ເອີ ລືມແລ້ວອ້າຍ ແຕ່ເກົ່າໄປນຳໄດ້ຢູ່ ລືມແລ້ວບາດ. ຄາດຊິບໍ່ແມ່ນຂອງເຮົາ ຢູ່ໃນມືກໍຍັງຫຼຸດເດ້. ໂອ້ຍ ໂອ້ຍ ໂທດ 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 ໂທດ. ສຽງອັນລາຍບໍ່ໄດ້ໃຊ້ ຄືມາດັງແທ້ ຂອງໃຜ? ຢ່າໃຫ້ບາດໃຫ້ເວເດີ ຊິເປົ່າໃຫ້ເດີ. ຄັນມັນເຊົາໄດ໋. ມາເປົ່າໃຫ້ເບິ່ງດູ ມາເປົ່າໃຫ້ເບິ່ງດູ ພະອາຈານນະ. ຢ້ານ FC ດຣາມາ ໃນໃຈກໍວ່າຢາກເຮັດຫຍອກກັນແລ້ວ ຢ້ານ FC ດຣາມານະ. ບໍ່ ບໍ່ດຣາມາຕິ ເຮັດຫຍອກເຮັດຫົວກັນ ພີ່ນ້ອງເອີຍ. ເພິ່ນບໍ່ໄດ້ຄິດຄືເຮົາເດ້ ສົກກະປົກນະ. ເພີ່ມພະຍາດເຂົ້າມືນ້ອງນ້ອຍ ຮຽບຮ້ອຍເຈົ້າ. ແບັກທີເຣຍເຍອະນະໃນປາກອະ. ໂອ້ຍ ໂອ້ ໝໍບ້ານເຮົາເປົ່າໄດ້ເນາະ. ເປົ່າເດ້ ເປົ່ານີ້ໄດ໋ພີ່ນ້ອງເອີຍ ຟວດໆເອົາໄດ໋. ຄັນວ່າເຈັບແຂ້ວກໍເປົ່າແຂ້ວຕິ. ເອີ ໂອ້ ສົງການ ປາກເປື່ອຍກໍອ້າປາກເປົ່ານີ້ເດ້ເພິ່ນ. ສົງການເຂົາເຮັດແຕ່ໂຄບ. ຜູ້ສາວມາ ຫອມເອົາ ຫອມເອົາບໍ່? ຂ້ອຍເຫັນເດັກນ້ອຍຫຼິ້ນນະ ປູ້ ຕາຕູນ ກໍແລ່ນຫອມແກ້ມກັນຊິວ່າບໍ່? ເອົາຄັກເດ້. ເຫັນບໍ່ໃນຄລິບອັນເດັກນ້ອຍເຂົາເມົານະ ເຂົາ ໄປຢູ່ເດີ ຕົກໄມ້ຫັ້ນ. ອັນນັ້ນເອົາກັນນະ ຫຍັງກໍ ເອີ ແກ້ມກັນບໍ່? ບໍ່ ເດັກນ້ອຍເມົາຫັ້ນນະ. ນັ້ນແຫຼະ ຫົວຢູ່ເຈຍກັນຢູ່ ນ້ອຍໆໜຶ່ງເນາະ. ກະຍັງບໍ່ຊ່ຳ ມາ ດຽວເວົ້າເລື່ອງລົດມັນຈົບກ່ອນ ພີ່ນ້ອງເອີຍ ມາ. ກະເປັນຂອງນ້ອງໂບ ນ້ອງໂມເນາະ ພີ່ນ້ອງເນາະ ຢູ່ທາງລາວໃຕ້ເຮົາພຸ້ນແຫຼະເນາະ. ກະ FC ຫຼາຍຄູ່ຫຼາຍຄົນກະເມັ້ນມາວ່າເປັນຂອງນ້ອງນ້ອຍເນາະ ພີ່ນ້ອງເນາະ ບໍ່ແມ່ນເດີພີ່ນ້ອງເດີ. ແລະກະບໍ່ຢາກໃຫ້ພີ່ນ້ອງເວົ້າວ່ານ້ອງເພິ່ນເສຍໃຈນັ້ນນີ້ເນາະ ກະເປັນຈັ່ງໃດຄວາມຮູ້ສຶກ? ກະຊິວ່າຈັ່ງໃດເນາະ ມັນບໍ່ແມ່ນຂອງເຮົາເດ້ ເຮົາກະ ບໍ່ໄດ້ເສຍໃຈ ກະມີຢູ່ຫັ້ນແຫຼະ. ແມ່ນ 30 50 ນະ. ກະບໍ່ຢາກໃຫ້ຄິດຫຼາຍເດີ ເພາະວ່າອ້າຍເວົ້າໃນຄລິບ ໄດ້ກໍໄດ້ແຫຼະ ນ້ອງນ້ອຍກະ ຖ້າວ່າ ໂດຍ ເລືອກເຮືອນ ອ້າຍກໍບໍ່ໄດ້ເວົ້າໃນຄລິບເດ້ວ່າເປັນຂອງນ້ອງນ້ອຍເດີພີ່ນ້ອງ ແລ້ວກໍມາແລ້ວມັນບໍ່ແມ່ນຫັ້ນນະ. ບ່າວນິວກໍບໍ່ໄດ້ເອີ່ຍວ່າເປັນຂອງໃຜ ແຄ່ວ່າໃຫ້ພີ່ນ້ອງລຸ້ນເບິ່ງເນາະພີ່ນ້ອງເນາະ. ແຕ່ທາງພີ່ນ້ອງກໍບໍ່ໃຫ້ເສຍໃຈເດີພີ່ນ້ອງເດີເນາະ ທີ່ຝາກຄວາມຫວັງໄວ້ກັບບ່າວນິວເລື່ອງລົດນ້ອງນ້ອຍພີ່ນ້ອງເອີຍເນາະ. ກະບ່າວນິວກໍຢາກໃຫ້ນ້ອງເພິ່ນໄດ້ຢູ່ ແຕ່ວ່າທາງຜູ້ໃຫຍ່ ຈຸດປະສົງຂອງຜູ້ໃຫຍ່ເພິ່ນກໍໃຫ້ທາງພຸ້ນ ທາງພຸ້ນກໍ ໂອ້ຍເນາະ ເມື່ອຍເດ້ ເມື່ອຍເດ້ ຊິເວົ້າຫຍັງກໍໄດ້. ຄະແນນວ່າຢາກໃຫ້ ຄະແນນວ່າຢາກໄດ້ລົດກໍໄດ້ຫັ້ນແຫຼະ. ໂດຍ ຂ້ອຍກັບບ່າວຕູນຊື້ໃຫ້ກໍໄດ້. ໂດຍ ແຕ່ລາວບໍ່ເລືອກ ລາວເລືອກເຮືອນ ລາວເລືອກເຮືອນທາງນ້ອງນ້ອຍເພິ່ນ ພີ່ນ້ອງເອີຍເນາະ. ກໍບໍ່ເປັນຫຍັງດອກ ຂອງໃຜກະ ເພິ່ນກໍເປັນຄອບຄົວອະນາຖາຄືກັນເນາະ ມັນກະຍິນດີນຳເພິ່ນເນາະ ກະດີໃຈນຳເພິ່ນ. ອັນນັ້ນກໍໄດ້ ກຳລັງເຂົ້າເນື້ອເຂົ້າໜັງເຈີບຢູ່ ໂອ້ຍ ເລີ່ມເຈັບຫົວມາ ເຈັບຫົວມາແລ້ວບາດນີ້. ໄປຊັ້ນນະພີ່ນ້ອງເອີຍ ຄຸຍກັນເດີ ດຽວໄປເບິ່ງໂທລະສັບກ່ອນ. ໂອເຄ ໂອເຄ ຂອບມົກຂອບຫໍຫຼາຍໆ. 88 ໂອເຄ ໄດ້ແລ້ວຫັ້ນ 8 ບວກ 12 8 ບວກ 13 ມັນກໍໄດ້ແລ້ວເດ້ເນາະພີ່ນ້ອງເນາະ 21 ແຫຼະ ລົງໄດ້ແລ້ວເດ້. ພໍ່ເຈົ້າເຮັດຫຍັງນ້ອຍນະ ກໍບໍ່ໃຫ້ເສຍໃຈເດີ. ໂດຍ ໃຫ້ສະແດງຄວາມດີໃຈກັບເພິ່ນເນາະ. ໂດຍ ເພິ່ນໄດ້ກະດີໃຈນຳ. ໂດຍ ເພາະວ່າອ້າຍກະເຮັດໃນນາມສະພານບຸນນະ. ໂດຍ ອ້າຍກະຢາກໃຫ້ເຈົ້າໄດ້ຢູ່ ແຕ່ວ່າທາງຜູ້ໃຫຍ່ເພິ່ນກະມອບໃຫ້ທາງນັ້ນເນາະ. ໂດຍ ກໍບໍ່ເປັນຫຍັງດອກ ມື້ໜ້າມື້ໃນເຮົາກໍຊິມີ ຖ້າບຸນເຮົາເຖິງ ຖ້າບຸນເຮົາບໍ່ເຖິງເຮົາກໍຫາຊື້ເອງ. ໂດຍ ແມ່ນແຫຼະ. ແຕ່ວ່າ ນະຕອນນີ້ກະນ້ອງເພິ່ນຢາກໄດ້ກະໄດ້ຄືກັນ ເງິນກັບບ່າວພັດໄຊກັບບ່າວຕູນກະພໍຢູ່. ໂດຍ ເພາະວ່າລົດນະ 19,000 ເດ້ພີ່ນ້ອງເດ້ ແລ້ວກະເງິນນະມີ 20,000 ກວ່າໆນະ ກະແນມນ້ອງເພິ່ນຢາກໄດ້ ໂດຍ ກະໄດ້ຢູ່ລົດນະ. ກະພຸ້ນແຫຼະ ລົດເລື່ອງລົດລາງກະເລື່ອງນ້ອງໂມນ້ອງເບກະໄປຊື້ຢູ່ລາວໃຕ້ພຸ້ນແຫຼະພີ່ນ້ອງເອີຍເນາະ ເພາະວ່າເຮົາຊື້ຢູ່ພີ້ມັນກະເລື່ອງເອກະສານມັນຫຍຸ້ງຍາກພີ່ນ້ອງເອີຍເນາະ. ໄປຊື້ຢູ່ພຸ້ນນະ ເພິ່ນແລ່ນເອກະສານຢູ່ພຸ້ນເລີຍເນາະພີ່ນ້ອງເນາະ. ໄປ ໂອເຄ ພີ່ນ້ອງເອີຍເນາະ ຢູ່ດີມີແຮງເດີພີ່ນ້ອງເດີເນາະ ສຸຂະພາບເຂັ້ມແຂງ ລ່ຳລວຍ ລ່ຳລວຍ ບາຍບາຍ.